ସବୁ ଭାଇ ଭଉନୀ ଆରି ମା ମନକେ ଜୁହାର। ତମେ ମନ ଜାନି ରହେବାସ୍ ଯେ ଗଡ଼ିଆ ଲୋକ୍ ମନକେ ଭାତ୍ ସନେ ମାଛ୍ ଶାଗ୍ ବଲେ ବଡ଼େ ଡଉଲ୍ ବୋଲି। ଏଟା ଟଣ୍ଡକେ ଯେତକି ସୁଆଦ୍ ନିକି, ଗାଗଡ଼କେ ମିଶା ସେତକି ଡଉଲ୍। ମାଛ୍ ଖାଇଲେ ଗାଗଡ଼ ମୁଣ୍ଡ ତ ଡଉଲ୍ ରହେସି ଏକା, ଆରି ସହଜେ ରୋଗ୍ ମିଶା ନ ହଏ। ଏ ମାଛ୍ ଆମକେ ଦୁଇଟା ଜାଗା ଥାନେ ମିଲସି। ଗୋଟେକ୍ ହେଲାନି ମାଛ୍ ଧାରବା ଜାଗା, ଆରି ଗୋଟେକ୍ ହେଲାନି ମାଛ୍ ଚାଷ୍ କରବା ଜାଗା। ମାଛ୍ ଚାଷ୍ ହେବାର ଲାଭକେ ଦେଖିକରି ଏବେ ସବୁ ଗାଉଁ ଗାଉଁର ବନ୍ଧ ମନକେ ମାଛ୍ ଚାଷ୍ ମନ ଆରମ୍ଭ କଲାଇନି। ହେଲେ ଆମର୍ ଗାଉଁର ବନ୍ଧ ଥାନେ ମିଶା କେନ୍ତି ମାଛ୍ ଚାଷ୍ କରି ହେସି, ସେଟା ଛନେ ଆଲୋଚନା କରୁବେ। ପରଥୁମରେ ପାନିକେ ସଫା କରବାକେ ପଡ଼ସି। ଖରା ଦିନ ମନକେ ଜନ୍ ଜନ୍ ବନ୍ଧେ ପାନି ରହିଗଲାନି, ଶୁଖେ ନାଇଁ, ସିତି ଶିକାରୀ ମାଛ୍ ମନ ରହିଯିବାଇ। ଶିକାରୀ ମାଛ୍ ମଇଲେ ଜନ୍ ଜନ୍ ମାଛ୍ ମନ ଅନ୍ୟ ସାନ୍ ସାନ୍ ମାଛ୍ ମନକେ ଖାଇଦେଲେନି। ସେ ମାଛ୍ ମନକେ ଆଗତୁ ଧାରି ପକାଇବାର, ନଇଲେ ମଉଲ ପିଡ଼ିଆ ପାନି ଲଗେ ପକାଇ କରି ଶିକାରୀ ମାଛ୍ ମନକେ ମାରି ଦେବାର ଆଛେ। ତାର୍ ପଛେ ଲାଣ୍ଡି ମାସେ ଗୋଟେ ଏକରକେ 100 କେଜି ଗୁଣ୍ଡ ଚୁନ୍ ହିସାବରେ ପାନି ଥାନେ ଚୁନ୍ ପକାଇବାର ଆଛେ। ଆଷାଢ଼ ମାସ ବେଲକେ ବନ୍ଧେ ଖତ୍, ଗୋବର ଇଟା ମନ ପକାଇ ଦେବାର। ତାର୍ ଉତାରେ ବନ୍ଧର ଗାଡ଼ିଆକେ ଦେଖିକରି ମାଛ୍ ଜଉଲ୍ ନେଇ ଛାଡ଼ବାକେ ପଡ଼ସି। ମାଛ୍ ଜଉଲ୍ ଭିତରେ ତମର ଭାକୁର, ରୋଇ, ମିରକାଲି, ବିଲାତି ରୋଇ, ଗ୍ରାସ୍ କାର୍ପ ଆରି ସିଲଭର କାର୍ପ ବୋଲି କହେବାଇ, ଏନ୍ତି କେତେ ରକମର ଜାଉଁଲ୍ ମନ ଆଛେ। ଏକରକେ ତାର୍ ନିୟମ ହିସାବରେ 3000 ଜାଉଁଲ୍ ଛାଡ଼ବା କଥା। ଇ ମାଛ୍ ଜନ୍ ବର୍ଷେକ ଭିତରେ 750 ଗ୍ରାମ ଥାନୁ 1 କେଜି ଯାକ ମିଶା ବଢ଼ବାଏ। ମାଛ୍ ଜାଉଲକେ ବନ୍ଦାପନ ମାସେ ଛାଡ଼ବାକେ ପଡ଼ସି, ଛାଡ଼ଲା ପଛେ ତାକେ ଖାଦି ଦେବାକେ ପଡ଼ସି। ତାର୍ ଖାଦି ମନ ହେଲାନି ସରୁ ସରୁ କଣ୍ଡା, ବାଦାମ ପିଡ଼ିଆ, ଅଟା, ଇ ସବୁକେ ମିଶାଇ କରି ଗୋଟେ ସମାନ ଜାଗା ଲଗେ ସଙ୍ଗାଇ କରି ପାନିର୍ 2 ଫୁଟ ତଲେ ଦେବାକେ ପଡ଼ସି। ଏ ବର୍ଷ ଯୋଉ ମାଛ ଚାଷ କରିଥିଲ ଗାଁରେ, ହଁ, କୋଉଠୁ ଆଣିଲ ବିହନ? ସ୍ୱାମୀନାଥ ବାଲା ଦେଇଥିଲେ। ସ୍ୱାମୀନାଥ ବାଲା ଦେଇଥିଲେ? ହଁ। ଓହୋ, ଆଜି ମାଛ ଧରଲ ତାହେଲେ ସେଇ ମାଛ? ହଁ, ସେଇ ମାଛ ଧରଲୁ। ସେ ମାଛ କେତେ ପରା ଧରଲ? 3 କୁଇଣ୍ଟାଲ ପରା ଧରଲୁ। 3 କୁଇଣ୍ଟାଲ ପରି? ହଁ। ତେଣୁ ସେଇ ଯୋଉ 3 କୁଇଣ୍ଟାଲ ପରା ଧରଲ ଯେ, ତା କଣ କଲ? ସେଟା ସବୁ ଗାଁ ପାଣ୍ଠିରେ ବଣ୍ଟା କରି କରି ସବୁ ଭାଗ କରି କରି ନେଇଗଲୁ। ଭାଗ କରି ନେଇଗଲ? ହଁ। ସବୁ ନେଇଗଲ ନା ବଳେଇଲ? ନାଇଁ, ବଳିଲା, 40-50 କେଜି ବଳିଲା। 40-50 କେଜି ବଳିଲା? ହଁ। ତାହେଲେ ତାକୁ ନେଇକିନି ବିକିବାକୁ ଗଲ? ହଁ, ମାର୍କେଟରେ ନେଇକିନି ବିକିଲୁ। ବିକିଲ, ସେ ପଇସା? ସେ ପଇସା ଆଣିକିନା ପାଣ୍ଠିରେ ରଖୁଛୁ। କୋଉଠି, ଗାଁ ପାଣ୍ଠିରେ? ହଁ, ଗାଁ। ଯୋଉ ଅଫିସ ଗାଁ ପାଣ୍ଠି କରିବାଟା? ହଁ। ସେ ଗାଁ ପାଣ୍ଠି କରିବା ଦ୍ୱାରା ତମର କଣ ଉପକାର ହଉଛି? ସେଟା ଆମର ଉପକାର, ସେ ଆଇଲା ବର୍ଷକୁ ମାଛ ଚାଷ କରିବୁ, ଦୁଃଖ ସୁଖ ହେଲେ ମିଶା ବଣ୍ଟା ସଣ୍ଟା କରିକିନା ଦେଇଥିବୁ, ଆଉ ସେ ପଇସାଟା ଆଣିକିନା ଆଉ ସେଠି ଜମା କରିକିନା ଆଇଲା ବର୍ଷକୁ ସେ ମାଛରେ ଲଗାଇବୁ, ବନ୍ଧରେ ଲଗାଇବୁ। ଓ, ସେ ଗାଁ ପାଣ୍ଠି ତମେ ମିଶା ଦୁଃଖ ସୁଖରେ ମିଶା ବଣ୍ଟା ବଣ୍ଟି କଲଣି କି? ହଁ। କଣ ଲୋନ ଦଉଛ ନା? ନାଇଁ, ନାଇଁ, ଏମିତି ଗାଁ ସାହାଯ୍ୟରେ ଏମିତି ଦଉଛୁ। ଓ, ଗାଁରେ ସାହାଯ୍ୟ କରୁଛ ଲୋକକୁ? ହଁ। ଭଲ ମନ୍ଦରେ? ହଁ। ତାହେଲେ ତମର ସେ ଗାଁ ପାଣ୍ଠିଟା ବହୁତ କାମରେ ଆସୁଛି। ହଁ। ନାଇଁ କି? ହଁ। ହେଲେ ସ୍ୱାମୀନାଥନ ଅଫିସ ବାଲା ପଲାଇଲେ ଗାଁ ଛାଡିକିନି, ହଁ। କାମ ମନେକର ସରିଗଲା, ପଳେଇଲେ, ତମେ ଏ କାମ କରିବ ନା ବନ୍ଦ କରିଦବ? ନାଇଁ, କରିବୁ। କରିବ? ସେ ପଇସା ତ ଆମକୁ ରହିବ, ସେ ପଇସାଟା ଆମେ ସେଠି କାରବାର କରିକିନା ସେ କାମଟା ଚଲେଇବୁ। କାମଟା ଚଲେଇବ? ହଁ। ତାହେଲେ ଏଇଟା ଗୋଟେ ତମର ବିଶ୍ୱାସ ରଖିଛ। ହଁ। ଏଇଟା ଗୋଟେ ବହୁତ ଭଲ କଥା ଯେ ତମ ଗାଁରେ ତମେ ନିଜେ ଏଗୁଡ଼ା ସବୁ ଚାଷବାସ କରିବ, ସ୍ୱାମୀନାଥନ ଅଫିସ ପଳେଇଲା ପରେ ମଧ୍ୟ ତମର ଏଇ ଗାଁ ପାଣ୍ଠିଟା ତମକୁ ଉପକାର ହବ। ହଁ। ତେଣୁ ଆମର ମୁଖ୍ୟ ଉଦ୍ଦେଶ୍ୟ ମଧ୍ୟ ସେଇଟା ଥିଲା ଯେ ଆମେ ଗୋଟେ ଗାଁରେ ପାଣ୍ଠି ଖୋଲିଲେ ତାଙ୍କ ଭିତରେ ଗୋଟେ ସଦ୍ଭାବ ଜାଗ୍ରତ ହଉ। ହେଲେ ତମର ଏ ଗାଁ ପାଣ୍ଠି ପାଇଁ କିଛି କୌଣସି ଅସୁବିଧା ନାହିଁ? ନାଇଁ। ଏବେ ମାଛ୍‌କେ କାଇ ରୋଗ୍ ପୋକ୍ ଲାଗଲା ବଲେ ତେ ମାଛ୍ ଚାଷ୍ ପାଇଁ ଆଜ୍ଞା ମନ୍ ଆଇତେ ରହେବାଇ, ତାକର୍ ସହିତ ମିଶି ଆଲୋଚନା କରବାକେ ପଡ଼ସି। କାଇ ରୋଗ୍ ହେଲାନି, ଇ ରୋଗକେ କାଇଟା ଦେବାକେ ପଡ଼ସି, ସିଟା ମନ୍ ବୁଝବାକେ ପଡ଼ସି। ହେଲେ ଇ ସବୁ ଜିନିଷ ଧାରି କରି ଯଦି ଆମେ ମାଛ୍ ଚାଷ୍ କରବୁ, ଇ ଆଜ୍ଞା ମନ୍ ଶିଖାଇ ଦେଲା ବୁଦ୍ଧିକେ, ତେବେ ଗୋଟେ ଏକରକେ 20 ତାନୁ 25 କୁଇଣ୍ଟାଲ ଯାକ ମାଛ୍ ମିଶା ହେଇସି। ହେଲେ ଏତ୍କି ମାଛ୍ ବାହାରଲା ବୋଲେ ତ ଆମକେ ଜବର ମାଛ୍ ଖାଇବାକେ ମିଶା ମିଲସି। ଆରି ଉବରା ମାଛ୍‌କେ ବିକି କରି ଗାଁ ପାଣ୍ଠି ଲଗେ ସଙ୍ଗାଇ କରି ଗାଁର ଭଲ୍ ଆସାରକେ ଡାବୁ ଖର୍ଚ୍ଚ କରବାକେ ମିଶା ହେଇସି। ଆରି ପରୁ ବରଷ ମନକେ ମିଶା ମାଛ୍ ଚାଷ୍ କରବାକେ ହେଇସି। ତେବେ ଆସା ସବୁ ମିଶି ମାଛ୍ ଚାଷ୍ କରବା, ଆରି লগର লগର ଗାଁକେ ମିଶା ମାଛ୍ ଚାଷ୍ ଶିଖାଇବା।